ଆସିଲା ରଜନୀ ସେ ମୁରଲୀ ପାଣି ନାରାୟଣ, ନାରାୟଣ ଯେ। ବିଜୟ ରାଧା ମନ୍ଦିର ନାରାୟଣ ଯେ। ବାବୁ ଢୁଲିଆ, ଇଟା ତ ଆମର ମାଇଁର ଘରକେ ଆଇছୁ ନା। ଆଚ୍ଛା, ଆଚ୍ଛା, ଆଚ୍ଛା। ଆମକୁ ଯେନ୍ ଜିନିଷ ଦରକାର। ଗାଇ ଘର କୁକୁର କମଲେଇଛେ ରେ ବାବୁ ରେ। ହଁ, ହଁ। ଏ ବୁଆ ତିନ୍ ପର୍ ରେ। ଆମକୁ କାଣା କରି ପାରବା ବୋ ସେ? ମୋର୍ ଗୁଡ଼େ ଗୁଡ଼େ ଚାବି ଦେଲା ନାଇଁ ଘରେ। ଆରେ ଚାବଲା ବି ଆମେ ହେଥିରେ ଉଷୋ ଜାନିଛୁଁ ଆଏ। ହେନ୍ତା କେଁ? ହଁ। ଚାଲୁ। ମାଇକେ ଉଠାମା। ହଁ, ହଁ। ସୂରୁଜମୁଖୀ ପ୍ରିୟ ସଖୀ, ତୁମର ବିନେ ଇ ମନ ଦୁଖୀ। ସୂରୁଜମୁଖୀ ପ୍ରିୟ ସଖୀ, ତୁମର ବିନେ ଇ ମନ ଦୁଖୀ। ପ୍ରେମ କହର, ପ୍ରେମ କହର, ମହ ମହ ବାସୁଛେ ଘର ତୁମର। ପ୍ରେମ କହର, ମହ ମହ ବାସୁଛେ ଘର ତୁମର। ବାବୁ ଢୁଲିଆ, ଗୁଟେ ନୂଆ କଥା ହେଇଯିବ। ଆରେ ଚେତି ଶୁଇଥିବ ଯିଏ ଆର୍ ତାକୁ ଉଠାଇବ କିଏ ବୋଲସନ୍। ହେଁ? ଶୁଇଛ ଚେତି ଗୋ ରସବତୀ, ମନକେ ଚିହ୍ନୁଛ ମୋର, ମନକେ ଚିହ୍ନୁଛ ମୋର। ଅନ୍ଧାର ରାତିର ସାତ ରସି, ଆସିଛେ ଗୋ ରାମା ବର, ଆସିଛେ ଗୋ ରାମା ବର। ହସି ହସି ମୁଲକି ହସି, ତୋର ରସେ ଗଲି ରସି। ହସି ହସି ମୁଲକି ହସି, ତୋର ରସେ ଗଲି ରସି। ପ୍ରେମ କହର, ପ୍ରେମ କହର, ମହ ମହ ବାସୁଛେ ଘର ତୁମର। ପ୍ରେମ କହର, ମହ ମହ ବାସୁଛେ ଘର ତୁମର। ହଇ କି ରାଧା ମାଇ ରାସେଶ୍ୱରୀ, କବାଟ ଖୁଲ, କବାଟ ଖୁଲ, କବାଟ ଖୁଲ ଗୋ, ମୋର ପ୍ରାଣର ବାନ୍ଧବୀ। ମାମୁଁ ଗୋ, ମତେ କିଏ ଡାକୁଛେ ପିଲା? ନିଜେ, ନିଜେ। ଲା କିଟି କିଟି ରାତିର ବେଲା, ମାଇଁ ମାଇଁ କିଏ ଡାକେ। ହାତ ଗୋଡ଼ ମୋର ଥରି ଗଲାନ, ଚାଏଁ ଚାଏଁ ତଣ୍ଟି ଶୁଖେ। କଲା କିଟି କିଟି ରାତିର ବେଲା, ମାଇଁ ମାଇଁ କିଏ ଡାକେ। ହାତ ଗୋଡ଼ ମୋର ଥରି ଗଲାନ, ଚାଏଁ ଚାଏଁ ତଣ୍ଟି ଶୁଖେ। ଘଡ଼ି ମରା ଜହ୍ନ ବୁଡ଼ି ଗଲାନ, ଘରର ଗୁସିଆ ମୋର୍ ଘରେ ନାଇଁ। ଘଡ଼ି ମରା ଜହ୍ନ ବୁଡ଼ି ଗଲାନ, ଘରର ଗୁସିଆ ମୋର୍ ଘରେ ନାଇଁ। କିଏ ଚେତି ନାଇଁ ଗୋ ପରଲୁକେ ରେ। ଏ ସୁରୁ ନନି ଉଠ ତ ଉଠ, କିଏ ଆସିଛେ ଉଠ ଲୋ ଦେଖ। ଏ ସୁରୁ ନନି ଉଠ ତ ଉଠ, କିଏ ଆସିଛେ ଉଠ ଲୋ ଦେଖ। ଶିକାର। କାହାକେ ନେଇ ନ ଡର, ସତେ ତ କାହାକେ ନେଇ ନ ଡର। ଶୁଇଲେ ସାସ୍ ବୁଢ଼ୀ, କାହାକେ ଡାକଲେ କିଏ ଶୁନବା, ରାତ ଗଲାନ ବଢ଼ି। ଶୁଇସନ୍ ସାସ୍ ବୁଢ଼ୀ, କାହାକେ ଡାକଲେ କିଏ ଶୁନବା, ରାତ ଗଲାନ ବଢ଼ି। ଶାଶ୍ ନନ୍ଦର ଘର, ଘୁମରି ମାଡ଼ି ଶୁଇ ପଡ଼ିଛନ୍, ଦୁଃଖ ଯାଉଛେ ମୋର ରେ, ଦୁଃଖ ଯାଉ ମୋର। ଏ ସୁରୁ ନନୀ ଉଠ ତ ଉଠ, କିଏ ଆସିଛେ ଉଠ ଲୋ ଦେଖ। କଲା କିଟି କିଟି ରାତିର ବେଲେ, ମାଇ ମାଇ କିଏ ଡାକେ। ହାତ ଗୋଡ଼ ମୋର ଥରି ଗଲାନ, ଚାଏଁ ଚାଏଁ ଟଟି ଶୁଖେ। କଲା କିଟି କିଟି ରାତିର ବେଲେ, ମାଇ ମାଇ କିଏ ଡାକେ। ହାତ ଗୋଡ଼ ମୋର ଥରି ଗଲାନ, ଚାଏଁ ଚାଏଁ ଟଟି ଶୁଖେ। ଘଡ଼ି ମରା ଜହ୍ନ ବୁଡ଼ି ଗଲାନ, ଘରର ଗୁସିଆ ମୋର୍ ଘରେ ନେଇନ। ଘଡ଼ି ମରା ଜହ୍ନ ବୁଡ଼ି ଗଲାନ, ଘରର ଗୁସିଆ ମୋର୍ ଘରେ ନେଇନ। କିଏ ଚେତି ନାଇଁ ଗୋ ପରଲୁକେ ରେ। ଏ ସୁରୁ ନନୀ ଉଠ ତ ଉଠ, କିଏ ଆସିଛେ ଉଠ ଲୋ ଦେଖ। ଏ ସୁରୁ ନନୀ ଉଠ ତ ଉଠ, କିଏ ଆସିଛେ ଉଠ ଲୋ ଦେଖ। କୃଷ୍ଣ ଆଗମନ ଜାଣି ସୁକେଶୀ, ପ୍ରେମ ଭରେ ମନ କରିଲେ ଖୁସି। ମାୟା ଆରମ୍ଭିଲେ ଶ୍ରୀ ନାରାୟଣ। ଗୋପରେ ଯେତେ ନର ନାରୀ ଗଣ ଯେ ସର୍ବେ ଅଚେତନ ହେଲେ। କବାଟ ଫେଡ଼ିଲେ ରାଇ ବିନୋଦିନୀ କୃଷ୍ଣ ଦେଖି, କୃଷ୍ଣ ଦେଖି ସ୍ନେହ ଭରେ ଭିତରକୁ ନେଲେ ରାସେଶ୍ୱର। ରାଧା କୃଷ୍ଣଙ୍କର ହେଲା ମିଲନ, ଏ ମିଲନ ଚିନ୍ତନ୍ତି ଜ୍ଞାନୀ ଜନ। ଲୀଳାମୟ ଲୀଳା କରତା ହରି, ଲୀଳାମୟ ଲୀଳା କରତା ହରି। ସମୟାନୁକ୍ରମେ ହେଲା ଶର୍ବରୀ ଯେ ପୂର୍ବ ଦିଗେ ରଙ୍ଗ। ନିଦ୍ରା ବରନିକେ ଜଗତ ଜନ ଏହି କାଲେ, ଏହି କାଲେ, ଏହି କାଲେ।